ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܓܘ ܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܕܬܠܬܐ ܡܢ ܫܒܘܥܐ ܕܐܠܝܐ، ܘܓܘ ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ ܓܘ Jönköping، ܒܚܕܝܐ ܝܘܢ ܘܫܟܘܪܐ ܝܘܢ ܠܐܠܗܝ ܩܕ ܝܗܒܠܗ ܩܐ ܕܝܢ ܟܠܢ ܟܗܢ̈ܐ، ܡܫܡܫܢ̈ܐ، ܡܙܡܪ̈ܢܐ ܚܝܠܐ ܘܡܬܡܨܝܢܘܬܐ ܩܕ ܡܨܚ ܟܠܚ ܚܕܪ̈ܘܢܐ ܕܡܕܒܚܐ ܒܙܒܘܢܘܬܢ ܘܒܚܫܐ ܕܝܘܚ ܠܒܝܫܐ، ܩܕ ܟܠܚ ܚܕܪ̈ܘܢܐ ܕܐܢܝ ܪ̈ܙܐ ܐܠܗܝ̈ܐ، ܕܗܘܝ ܩܐ ܫܘܒܩܢܐ ܕܓܢܗ̈ܐ ܘܕܚܛܝܬ̈ܐ ܕܟܠ ܚܕ ܡܢܢ، ܐܝܢܝ ܕܩܪܒܢ ܠܐܟܐ ܘܩܐ ܫܩܠ ܠܗܘܢ ܒܗܝܡܢܘܬܐ. ܡܢܕܝ ܩܕܡܝܐ ܒܥܝܢ ܡܩܪܘܒܢ ܒܣܡܬܐ ܕܪܫܐ ܐܝܟ ܥܝܕܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܐܢܫ̈ܐ ܕܥܢܝܕ̈ܐ ܕܐܕܝܘܡ ܫܡܢܝܗܝ ܦܝܫ ܠܗܘܢ ܡܘܕܟܪܐ ܓܘ ܪܙܐ ܩܕܝܫܐ. ܡܪܝܐ ܡܢܝܚ ܠܗܘܢ ܘܡܪܝܐ ܗܝܪ ܩܐ ܐܢܫ̈ܐ ܘܚܙܡܢ̈ܐ ܕܟܠܝ ܒܗܝܡܢܘܬܐ ܒܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܗܘ ܡܢܕܝ ܐܚܪܢܐ ܝܠܗ ܕܡܢ ܩܕܡ ܫܪܢ ܒܡܟܪܙܬܝ، ܒܚܕܝܐ ܝܘܢ ܘܫܟܘܪܐ ܝܘܢ ܠܐܠܗܐ ܡܢܕܪܫ ܩܕ ܐܕܝܘܡ ܬܡܘܡܐ ܝܢܐ ܩܘܪܒܐ ܕ25 ܫܢ̈ܐ ܥܠ ܙܒܢܬܐ ܘܦܬܚܬܐ ܕܐܗܐ ܥܘܡܪܐ ܕܡܪܬܝ ܡܪܝܡ، ܐܝܢܝ ܕܦܝܫ ܠܗ ܙܒܝܢܐ ܒܫܢܬܐ 2000، ܟܕ ܗܝܓܗ ܝܗܘܐ ܟܘܪܐܦܣܩܘܦܐ ܕܢܝܐܝܠ ܕܝܗܘܐ ܟܗܢܐ ܕܡܪܥܝܬܐ، ܐܬܐ ܗܘܐ ܠܝ ܐܘܦ ܐܢܐ ܠܐܟܐ، ܘܥܘܡܪܐ ܦܝܫ ܠܗ ܙܒܝܢܐ ܒܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܗܠܒܬ ܒܡܪܝܙܬܐ ܕܡܪܝܐ، ܒܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܒܡܗܕܝܢܘܬܐ ܗܝܓܗ ܕܩܫܐ ܕܢܝܐܝܠ، ܥܡ ܣܝܥܬܐ ܕܝܗܘܐ ܦܠܝܚܐ ܥܡܗ، ܘܐܕܝܘܡ ܒܥܒܪܐ ܝܢܐ ܐܝܟ ܕܐܡܝܪܝ 25 ܫܢ̈ܐ ܥܠ ܙܒܢܬܐ ܕܐܗܐ ܥܘܡܪܐ ܕܝܘܟܘܢ ܠܐܟܐ ܓܘ ܡܕܝܢܬܐ ܕJönköping. ܗܘܝ ܠܘܟܘܢ ܒܪܝܟܐ، ܘܒܚܝܠܐ ܕܐܠܗܐ ܫܢ̈ܐ ܕܝܢܐ ܒܐܬܝܐ ܩܕ ܒܚܙܝܐ ܝܘܚ ܘܥܓܘܒܐ ܝܘܚ ܕܘܙܘܬܐ ܒܓܢܢ، ܚܕܟܡܐ ܓܗ̈ܐ ܒܚܙܝܐ ܝܘܚ ܕܐܟܝ ܐܢܝ 25 ܫܢ̈ܐ ܥܒܪܘܢ، ܐܨܠܢ ܠܐ ܝܘܚ ܝܕܝܥܐ ܒܝܗܝ ܘܠܐ ܝܘܚ ܪܓܝܫܐ ܒܝܗܝ. ܘܐܢܐ ܐܝܟ ܕܗܡܫܐ ܐܢܐ ܐܡܝܪܐ ܝܘܢ ܩܐ ܕܝܘܟܘܢ، ܗܡܫܐ ܡܘܟܪܙܐ ܝܘܢ ܡܢ ܗܡܙܡܢ̈ܐ ܕܡܪܝ ܐܦܪܝܡ ܪܒܐ، ܐܝܢܝ ܕܗܡܙܘܡܐ ܝܠܗ ܒܐܡܪܐ ܝܠܗ ܒܙܒܢ̈ܐ ܐܚܪ̈ܝܐ، ܒܝܘܡܢ̈ܐ ܐܚܪ̈ܝܐ، ܫܢܬܐ ܒܬ ܗܘܝܐ ܐܝܟ ܝܪܚܐ، ܘܝܪܚܐ ܒܬ ܗܘܐ ܐܝܟ ܫܒܬܐ، ܘܫܒܬܐ ܒܬ ܗܘܐ ܐܝܟ ܝܘܡܐ. ܕܡܓܕ ܐܢܝ ܝܘܡܢ̈ܐ ܗܕܟܐ ܒܐܬܝܐ ܝܢܐ ܘܒܟܪܝܐ ܝܢܐ، ܣܒܒ ܗܡܘܢܐ ܝܘܚ ܕܝܢܐ ܢܝܫܢܩܐ ܕܐܬܝܬܐ ܕܒܪܘܢܐ ܕܐܠܗܐ ܡܢ ܫܡܝܐ ܕܩܘܕܫܐ. ܩܐ ܒܘܬ ܕܐܗܐ، ܐܗܐ ܥܘܡܪܐ ܥܒܪܘܢ 25 ܫܢ̈ܐ ܥܠܘܗ ܐܝܟ ܒܐܡܪܐ ܝܘܢ، ܘܐܕܝܘܡ ܬܚܡܘܢܐ ܝܘܚ ܒܚܝܠܐ ܕܡܪܝܐ ܘܒܛܢܢܐ ܘܟܫܝܪܘܬܐ ܕܚܕܟܡܐ ܡܢ ܦܪ̈ܨܘܦܐ، ܩܕ ܗܘܝ ܠܢ ܚܕ ܥܘܡܪܐ ܐܚܪܢܐ، ܗܘܝ ܠܢ ܚܕ ܫܘܦܐ ܐܚܪܢܐ، ܪܒܐ ܒܘܫ ܓܘܪܬܐ ܡܢ ܕܐܗܐ ܕܘܟܐ. ܐܢ ܐܠܗܐ ܒܣܡܐ ܠܗ ܘܚܝܚ، ܐܗܐ ܡܢܕܝ ܒܬ ܐܬܐ ܠܐܝܬܘܬܐ. ܐܝܢܐ ܐܢ ܐܠܗܐ ܠܐ ܒܣܡܐ ܠܗ، ܗܝܟ ܥܕܢܐ ܗܘ ܡܢܕܝ ܠܐ ܐܬܐ ܠܐܝܬܘܬܐ. So ܨܠܚ ܘܛܠܒܚ ܩܕ ܒܚܝܠܐ ܕܐܠܗܐ ܗܘܝ ܠܢ ܚܕ ܫܘܦܐ ܪܒܐ ܒܘܫ ܓܘܪܐ، ܘܡܢܝܚܬܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܠܐܟܐ ܕܡܪܥܝܬܢ، ܣܒܒ ܝܘܚ ܩܘܪܒܐ ܕ3000 ܘܙܘܕܐ ܓܢܬ̈ܐ. ܐܝܢܐ ܒܗܡܙܡܢ ܒܘܫ ܙܘܕܐ ܩܐ ܕܝܘܟܘܢ ܓܘ ܐܘܢܐ ܐܝܡܢ ܕܗܘܚ ܒܐܟܠܐ ܛܥܡܬܐ. ܐܕܝܘܡ ܠܐ ܡܟܪܙܢ ܡܢ ܐܘܢܓܠܝܘܢ، ܐܠܐ ܒܬ ܡܟܪܙܢ ܩܐ ܕܝܘܟܘܢ ܡܢ ܐܓܪܬܐ ܕܦܘܠܘܣ ܫܠܝܚܐ. ܫܒܘܥܐ ܕܥܒܪ ܐܢܐ ܗܘܡܙܡ ܠܝ ܓܘ ܕܐܘܢܓܠܝܘܢ ܓܘ Stockholm. ܐܕܝܘܡ ܒܬ ܗܡܙܡܢ ܩܐ ܕܝܘܟܘܢ ܒܣ ܕܐܓܪܬܐ ܕܦܘܠܘܣ ܫܠܝܚܐ، ܐܝܢܝ ܕܫܡܫܐ ܝܘܒܪܬ ܐܕܝܘܡ ܩܪܝܐ ܠܗ. ܗܡܘܢܐ ܝܘܢ ܚܕܟܡܐ ܡܢܘܟܘܢ ܡܘܬܒ ܠܘܟܘܢ ܢܬܐ ܥܠܘܗ، ܚܕܟܡܐ ܡܢܘܟܘܢ ܒܠܟܐ ܠܐ ܝܬܘܢ ܗܘܐ ܗܕܝܪ̈ܐ. ܐܝܢܐ ܡܢܕܝ ܩܕܡܝܐ ܡܢ ܩܕܡ ܫܪܢ ܒܕܐܗܐ رسالة، ܝܢ epistle، ܝܢ ܐܓܪܬܐ ܕܦܘܠܘܣ ܟܬܝܒܐ ܠܗ ܩܐ ܦܝܠܝܦܣܝ̈ܐ، ܦܝܠܝܦܝ. ܐܢܢܩܝܬܐ ܝܠܗ ܩܕ ܝܕܥܚ، ܪܒܐ ܓܗ̈ܐ ܫܡܝܥܐ ܝܘܚ ܒܣ ܕܦܘܠܘܣ ܫܠܝܚܐ، ܦܘܠܘܣ ܫܠܝܚܐ. ܚܕܟܡܐ ܡܢܢ ܟܐ ܣܩܕܚ، ܚܕܟܡܐ ܡܢܢ ܟܐ ܩܘܠܚ ܗܡܙܡܢ̈ܗ ܪܒܐ ܩܫܝܐ ܝܢܐ، ܗܡܙܡܢ̈ܗ ܪܒܐ. ܐܝܢܐ ܦܘܠܘܣ ܫܠܝܚܐ ܫܡܗ ܝܠܗ ܫܐܘܠ. ܩܕܡܬܐ ܫܡܗ ܝܠܗ ܫܐܘܠ. ܣܒܒ ܓܘ ܥܒܪܝܐ، ܓܘ ܝܗܘܕܝ̈ܐ، ܐܝܬ ܗܘܐ ܠܗܘܢ ܬܪܝ ܫܡܢ̈ܐ ܫܩܠܝ ܗܘܘ. ܚܕ ܝܗܘܐ ܫܡܐ ܕܥܒܪܝܐ، ܕܒܢܝ̈ ܝܣܪܝܠ ܒܓܢܝܗܝ ܫܩܠܝ ܗܘܘ، ܚܕ ܝܗܘܐ ܬܚܘܬ ܕܗܘ ܫܘܠܛܢܐ ܕܝܗܘܐ ܒܚܝܐ. ܩܐ ܒܘܬ ܕܐܗܐ ܐܚܢܢ ܒܩܪܝܐ ܝܘܚ ܒܣ ܕܦܘܠܘܣ ܫܠܝܚܐ، ܐܗܐ ܕܝܗܘܐ ܫܡܗ ܩܕܡܬܐ ܫܐܘܠ، ܒܬ ܩܪܚ ܠܗ ܘܒܬ ܝܕܥܚ ܒܣܗ ܓܘ ܦܪܟܣܝܣ ܕܫܠܝܚ̈ܐ، ܓܘ أعمال الرسل. ܒܬ ܝܕܥܚ ܒܣܗ. ܡܢܝ ܝܠܗ ܦܘܠܘܣ ܫܠܝܚܐ؟ ܝܗܘܐ ܚܕ ܐܢܫܐ مضطهد، ܝܗܘܐ ܚܕ ܐܢܫܐ ܟܡܪܢܐ ܕܥܕܬܐ ܕܡܫܝܚܐ. ܐܝܟܐ ܕܡܫܟܚ ܗܘܐ ܟܪ̈ܣܛܝܢܐ، ܟܐ ܕܒܩ ܗܘܐ ܠܗܘܢ، ܟܐ ܠܒܠ ܗܘܐ ܠܗܘܢ ܩܐ ܟܗܢ̈ܐ ܩܕ ܦܝܫܝ ܗܘܘ ܓܘܢܓܪ̈ܐ ܘܩܛܝܠܐ ܚܕܟܡܐ ܡܢܝܗܝ. ܝܥܢܝ ܦܘܠܘܣ ܫܠܝܚܐ ܗܘ ܡܢܕܝ ܕܐܕܝܘܡ ܚܕܟܡܐ ܐܢܫ̈ܐ ܥܒܕܝ ܠܗ ܕܠܐ ܝܢܐ ܡܫܝܚܝ̈ܐ، ܒܚܦܨ ܠܗ ܦܘܠܘܣ ܝܗܘܐ ܗܕܟ. ܝܗܘܐ ܚܕ ܐܢܫܐ متدين. ܫܡܥܡܘܢ ܕܐܗܐ ܚܒܪܐ، ܝܗܘܐ ܚܕ ܐܢܫܐ متدين. ܚܕ ܐܢܫܐ ܕܚܝܐ ܗܘܐ ܓܘ شريعة، ܐܝܢܐ ܠܐ ܒܗܝܡܢܘܬܐ ܕܡܓܕ ܫܪܝܪܬܐ. So ܐܕܝܘܡ ܐܚܢܢ ܠܐ ܒܥܝܚ ܩܕ ܐܢܫ̈ܢ ܙܐ ܗܘܝ متدينين، ܕܒܝܩܐ ܒܚܕܟܡܐ ܡܢܕܝܢ̈ܐ، ܐܝܢܐ ܠܒܐ ܘܐܘܣܝܐ ܘجوهر ܕܝܠܗ ܝܫܘܥ ܡܫܝܚܐ ܡܘܬܒܐ ܝܢܐ ܠܚܕܐ ܦܬܐ. ܩܐ ܒܘܬ ܕܐܗܐ ܦܘܠܘܣ ܫܠܝܚܐ ܚܙܐ ܗܘܐ ܒܚܕ ܥܝܢܐ ܕܕܐܟܝ ܐܢܐ ܬܡܡܢ ܠܗ شريعة، ܠܐ ܕܐܟܝ ܥܒܕܢ ܨܒܝܢܐ ܕܐܠܗܐ. ܕܐܟܝ ܬܡܡܢ ܠܗ شريعة، ܘܗܝ شريعة ܝܠܗ ܟܠ ܕܗܡܙܡ ܘܐܡܪ ܩܕ ܐܘܐ ܐܠܗܐ ܝܠܗ، ܒܘܬ ܡܫܝܚܐ ܦܪܝܫܐܝܬ، ܝܗܘܐ ܚܕ ܟܦܘܪܝܐ ܝܗܘܐ، ܚܕ blasphemy ܝܗܘܐ ܐܗܐ. ܕܐܟܝ ܚܕ ܐܢܫܐ ܡܕܥ ܒܘܬ ܓܢܗ ܐܡܪ ܝܠܗ ܡܫܝܚܐ ܘܝܠܗ ܐܠܗܐ. So، ܦܘܠܘܣ ܫܠܝܚܐ ܫܐܘܠ، ܓܘ إصحاح ܕ7، ܩܦܠܐܘܢ ܕ7 ܕܦܘܠܚܢܐ ܕܫܠܝܚ̈ܐ، ܝܥܢܝ أعمال الرسل، ܒܬ ܩܪܚ ܒܣܗ. 9، ܡܟܠܝܬܐ. ܝܠܗ ܩܕ ܒܚܫܐ ܝܠܗ ܩܕ ܐܙܠ ܩܐ ܣܘܪܝܐ، ܩܕ ܐܙܠ ܡܕܒܩ ܩܐ ܐܢܫ̈ܐ. ܡܕܒܩ ܐܢܫ̈ܐ ܟܪ̈ܣܛܝܢܐ ܕܝܗܘܐ ܒܚܝܐ ܬܡܐ ܐܘܦ ܐܢܝ ܓܘ ܗܝܡܢܘܬܐ. ܘܟܕ ܗܘ ܒܐܬܝܐ ܝܠܗ ܩܕ ܐܬܐ ܩܐ ܕܪܡܣܘܩ ܕܝܠܗ دمشق ܐܕܝܘܡ، ܡܢ ܩܕܡ ܡܛܐ ܠدمشق، ܒܐܡܪܐ ܒܚܙܝܐ ܝܠܗ ܚܕ ܒܗܪܐ ܪܒܐ ܪܒܐ ܚܝܠܢܐ. ܘܐܝܡܢ ܕܚܪܬܐ ܒܩܪܝܐ ܝܘܚ ܐܚܢܢ ܓܘ ܦܘܠܚܢܐ ܕܫܠܝܚ̈ܐ ܒܐܡܪܐ ܝܠܗ، ܐܝܡܢ ܕܗܡܙܘܡܐ ܝܠܗ ܒܣ ܕܐܗܐ ܣܗܕܘܬܐ، ܒܐܡܪܐ ܝܠܗ ܚܙܐ ܠܝ ܚܕ ܒܗܪܐ، ܩܐ ܝܗܘܕܝ̈ܐ، ܒܐܡܪܐ ܚܙܐ ܠܝ ܚܕ ܒܗܪܐ ܕܥܠܠ ܝܗܘܐ ܐܘܦ ܡܢ ܫܡܫܐ. ܡܢܝ ܝܠܗ ܐܗܐ ܒܗܪܐ ܕܝܠܗ ܥܠܠ ܡܢ ܫܡܫܐ، ܫܒܘܩ ܡܢ ܒܪܝܢܐ، خالق ܕܫܡܫܐ ܕܝܠܗ ܝܫܘܥ ܡܫܝܚܐ. So ܦܘܠܘܣ ܫܠܝܚܐ ܐܝܡܢ ܕܚܙܐ ܠܗ ܐܗܐ ܒܗܪܐ، ܒܐܡܪܐ ܢܦܠ ܠܗ ܥܠ ܐܪܥܐ. ܘܩܠܐ ܐܬܐ ܠܗ ܡܢ ܕܗܘ ܢܘܗܪܐ ܕܝܗܘܐ ܒܚܙܝܐ ܦܘܠܘܣ ܫܠܝܚܐ. ܩܠܐ ܐܬܐ ܠܗ. ܐܡܝܪܗ ܦܘܠܘܣ، ܫܐܘܠ، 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 ܩܡܘܕܝ ܟܡܘܪܐ ܝܘܬ؟ ܩܡܘܕܝ ܥܒܕܐ ܝܘܬ اضطهاد؟ ܩܡܘܕܝ persecute ܥܒܕܐ ܝܘܬ؟ ܫܐܘܠ ܐܚܟܝ ܫܡܥ ܠܗ ܩܠܐ ܘܒܚܙܝܐ ܝܠܗ ܗܘ ܒܗܪܐ، ܡܢܝ ܝܘܬ ܝܐ ܡܪܝ؟ ܐܡܝܪܗ. ܩܡ ܩܪܐ ܠܗ my Lord، ܩܡ ܩܪܐ ܠܗ ܡܪܝ، سيدي، ܣܒܒ ܩܠܐ ܝܠܗ ܡܢ ܫܡܝܐ. ܡܘ ܓܘܘܒ ܠܗ ܩܐ ܕܝܗ؟ ܠܐ ܐܡܝܪܗ ܐܢܐ ܝܘܢ ܝܗܘܐ، ܗܘ ܕܐܢܬ ܟܐ ܣܓܕܬ ܠܗ ܓܘ شريعة، ܐܠܐ ܐܡܝܪܗ ܐܢܐ ܝܘܢ ܝܫܘܥ ܢܨܪܝܐ. ܝܫܘܥ ܢܨܪܝܐ ܡܢ ܢܨܪܬ، ܗܝ ܢܨܪܬ ܕܟܠܗ ܟܐ ܡܣܠܝ ܠܗ، ܟܐ ܚܫܒܝ ܗܝܟ ܡܢܕܝ ܠܐ، ܐܢܐ ܝܘܢ ܗܘ. ܗܘ ܝܘܢ ܗܕܝܐ ܝܬܝܒܐ ܝܘܢ ܡܢ ܝܡܝܢܐ ܕܚܝܠܐ، ܗܕܝܐ ܝܬܝܒܐ ܝܘܢ ܫܘܠܛܢܝ ܝܠܗ ܓܘ ܫܡܝܐ ܘܐܪܥܐ، ܗܕܝܐ ܐܢܐ ܝܘܢ ܕܐܢܬ ܟܡܘܪܐ ܝܘܬ. ܐܢ ܐܬܚ ܒܩܪܚ ܩܐ ܓܢܢ ܘܐܗܐ ܥܒܕ ܠܝ ܚܕ حلقة ܒܣܗ، ܕܐܟܝ ܫܐܘܠ ܟܡܘܪܐ ܝܠܗ ܩܐ ܡܫܝܚܐ ܕܝܠܗ ܝܬܝܒܐ ܓܘ ܫܡܝܐ؟ ܠܐ، ܐܡܝܪܗ ܒܚܦܨ ܠܗ ܝܢ ܗܘ ܐܚܪܢܐ، ܐܝܡܢ ܕܐܚܢܢ ܒܟܠܝܐ ܝܘܚ ܕܪܩܘܒܠ ܕمؤمنين، ܕܪܩܘܒܠ ܕܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܕܝܢܐ ܡܗܘܡܢ̈ܐ، ܦܠܘܛܐ ܝܘܚ ܡܢ ܐܘܪܚܐ، ܐܚܢܢ ܥܒܕܐ ܝܘܚ اضطهاد، ܟܦܘܪܝܐ ܩܐ ܡܫܝܚܐ ܒܥܒܕܐ ܝܘܚ، ܪܕܘܦܝܐ ܩܐ ܡܫܝܚܐ ܒܥܒܕܐ ܝܘܚ، ܐܝܟ ܕܫܐܘܠ ܟܐ ܥܒܕ ܗܘܐ ܠܗ. ܒܐܡܪܐ ܝܠܗ ܡܢ ܢܓܣܬܢ ܗܘܐ ܠܗ ܚܕ ܩܠܦܐ، ܗܘܐ ܠܗ ܚܕ ܣܡܝܘܬܐ ܥܠ ܥܝܢܐ ܕܫܐܘܠ. ܠܐ ܫܘܪܐ ܠܗ ܒܚܙܝܐ. ܐܠܐ ܩܘ ܘܒܬ ܡܚܙܐ ܠܘܟ ܐܘܪܚܐ ܡܫܝܚܐ ܕܐܟܝ. So، ܠܐ ܥܒܪܢ ܓܘ ܕܐܝܢ، ܒܐܬܝܐ ܝܠܗ ܟܣ ܚܕ ܐܢܫܐ ܚܢܢܝܐ، ܬܡܐ ܚܢܢܝܐ ܒܐܡܪܐ ܝܠܗ ܩܐ ܡܫܝܚܐ، ܝܐ ܡܪܝ، ܐܢܐ ܫܡܝܥܐ ܝܘܢ ܒܣ ܕܐܗܐ ܐܢܫܐ ܝܠܗ ܪܒܐ ܝܠܗ ܟܘܡܪܐ ܐܢܫ̈ܐ ܘاضطهاد ܥܒܝܕܐ ܝܠܗ. ܡܪܢ ܒܐܡܪܐ ܝܠܗ ܩܐ ܕܝܗ، ܐܢܬ ܐܝܟ ܕܐܡܪܚ ܫܘܠܘܟ ܥܒܕ ܠܗ ܣܒܒ ܐܗܐ ܡܐܢܐ ܓܘܒܝܐ ܝܠܗ ܩܐ ܕܝܝ، ܒܬ ܡܟܪܙ ܫܡܝ ܓܘ ܛܝܦ̈ܐ. So ܦܘܠܘܣ ܐܝܟ ܕܐܡܪܚ ܦܪܩܐ ܝܠܗ ܡܢ ܕܗܝ، ܗܘܝܐ ܝܠܗ ܣܡܝܐ ܬܠܬܐ ܝܘܡܢ̈ܐ، ܘܚܪܬܐ ܐܝܡܢ ܨܠܘܝܐ ܝܢܐ ܒܪܝܫܗ، ܢܦܠܐ ܝܠܗ ܚܕ ܩܠܦܐ ܡܢ ܥܝܢܗ ܘܥܡܕܐ ܝܠܗ ܘܫܪܘܝܐ ܝܠܗ ܕܡܟܪܙ ܒܣ ܕܝܫܘܥ ܢܨܪܝܐ، ܘܕܩܕܡܬܐ ܟܡܪ ܗܘܐ ܠܗ. ܫܘܪܐ ܠܗ ܡܟܪܘܙܐ ܒܣܗ. So ܐܕܝܘܡ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܕܝܢ ܐܗܐ ܐܓܪܬܐ، ܐܗܐ رسالة ܕܐܕܝܘܡ ܩܪܝܐ ܠܗ ܫܡܫܐ ܩܐ ܕܝܘܟܘܢ، ܝܠܗ ܩܐ ܦܝܠܝܦܝ، ܦܝܠܝܦܣܝ̈ܐ. ܘܐܝܡܢ ܕܟܬܝܒܐ ܠܗ ܦܘܠܘܣ ܐܗܐ، ܝܗܘܐ ܝܕܥܝܬܘܢ ܝܗܘܐ ܓܘ ܕܘܣܟ، ܝܗܘܐ ܓܘ سجن. ܦܝܫܐ ܝܗܘܐ ܕܒܝܩܐ ܓܘ ܪܘܡܐ، ܓܘ ܐܝܛܠܝܐ، ܦܝܫܐ ܝܠܗ ܕܒܝܩܐ ܬܡܐ. ܘܡܢ ܓܘ سجن ܬܡܐ ܒܟܬܒܐ ܝܠܗ، ܗܠܐ ܡܟܪܘܙܐ ܝܠܗ ܫܡܐ ܕܝܫܘܥ ܡܫܝܚܐ. ܡܢ ܓܘ سجن ܡܟܪܘܙܐ ܝܠܗ ܫܡܐ ܕܝܫܘܥ ܡܫܝܚܐ. ܘܐܚܢܢ ܡܢ ܓܘ رفاهية، ܒܐܟܠܐ ܘܒܫܬܝܐ ܘܡܒܣܘܡܐ ܘܒܚܕܪܐ، ܫܡܐ ܕܝܫܘܥ ܡܫܝܚܐ ܝܠܗ ܡܟܪܘܙܐ. So ܦܘܠܘܣ ܫܠܝܚܐ ܠܐ ܥܒܪܢ ܓܘ ܟܠܗ، ܐܚܟܝ ܚܕ ܡܢܕܝ ܝܠܗ ܒܬ ܐܬܢ ܒܣܗ. ܐܝܡܢ ܒܐܬܝܐ ܝܠܗ ܓܘ ܩܦܠܐܘܢ ܩܕܡܝܐ ܘܓܪܓܐ ܕ21، ܒܐܡܪܐ ܝܠܗ: لي الحياة في المسيح والموت هو ربح. ܗܕܝܐ ܚܝ̈ܐ ܝܢܐ ܡܫܝܚܐ ܘܡܘܬܐ ܝܠܗ ܩܢܝܬܐ. ܩܐ ܕܝܝ ܚܝ̈ܐ ܝܢܐ ܡܫܝܚܐ ܘܡܘܬܐ ܩܐ ܕܝܝ ܝܠܗ ܩܢܝܬܐ. ܐܢܝ ܗܡܙܡܢ̈ܐ ܕܐܡܝܪܐ ܠܗ ܦܘܠܘܣ ܫܠܝܚܐ، ܡܘܚܒ̈ܝ، ܐܕܝܘܡ ܕܩܪܝܐ ܠܗ ܫܡܫܐ ܩܐ ܕܝܘܟܘܢ، ܠܐ ܝܗܘܐ ܛܪܐ ܐܝܟ ܚܕܟܡܐ ܐܢܫ̈ܐ ܕܐܕܝܘܡ ܟܠܚ ܗܡܙܡܚ ܒܣ ܕܡܢܕܝܢ̈ܐ ܦܪ̈ܝܫܐ ܘܝܗܒܚ أشعار، شعر ܘpoems ܘܡܢܕܝܢ̈ܐ ܐܚܪ̈ܢܐ، ܠܐ. ܦܘܠܘܣ ܫܠܝܚܐ ܗܡܙܘܡܐ ܝܗܘܐ ܡܢ عمق ܕܚܕ إيمان، ܡܢ ܥܡܝܩܘܬܐ ܕܚܕ إيمان، ܗܝܡܢܘܬܐ ܪܒܐ ܪܒܐ ܚܝܠܢܬܐ ܕܩܡ ܗܘܝ ܠܗ ܒܡܪܢ ܝܫܘܥ ܡܫܝܚܐ. ܘܚܙܝܡܘܢ، ܠܐ ܝܠܗ ܡܟܪܘܙܐ ܦܘܠܘܣ ܫܠܝܚܐ فلسفة، ܠܐ philosophy ܘܠܐ لاهوت ܘܠܐ ܡܢܕܝܢ̈ܐ ܐܚܪ̈ܢܐ، ܠܐ. ܡܟܪܘܙܐ ܝܠܗ ܝܫܘܥ ܡܫܝܚܐ ܡܝܬܐ ܘܩܝܡܐ ܡܢ ܓܘ ܕܡܝ̈ܬܐ. ܟܠ ܡܢ ܕܗܡܢ ܒܝܗ ܐܝܬ ܠܗ خلاص، ܐܝܬ ܠܗ ܦܘܪܩܢܐ. ܩܐ ܒܘܬ ܕܐܗܐ ܒܬ ܚܙܚ ܐܝܡܢ ܒܟܬܒܐ ܝܠܗ ܩܐ ܩܘܪ̈ܢܬܝܐ 1 ܓܪܓܐ ܕ18 ܒܐܡܪܐ ܝܠܗ، ܣܒܒ ܗܡܙܡܢ ܕܙܩܝܦܐ، ܦܘܠܘܣ ܒܟܬܒܐ ܝܠܗ، ܣܒܒ ܗܡܙܡܢ ܕܙܩܝܦܐ ܩܐ ܕܐܢܝ ܕܝܢܐ ܬܠܝܩܐ ܐܗܡܩܘܬܐ ܝܠܗ، ܐܝܢܐ ܩܬܢ ܐܚܢܢ ܕܝܘܚ ܚܝ̈ܐ ܝܠܗ ܚܝܠܐ ܕܐܠܗܐ. ܝܥܢܝ ܐܢܝ ܕܝܢܐ جهلة، ܐܢܝ ܕܗܠ ܐܕܝܐ ܟܡܘܪܐ ܝܢܐ ܩܐ ܝܫܘܥ ܡܫܝܚܐ، ܗܠ ܐܕܝܐ ܕܠܐ ܝܢܐ ܗܡܘܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܘܗܠ ܐܕܝܐ ܕܫܘܪܐ ܠܗܘܢ ܦܠܘܛܐ ܩܐ ܓܢܝܗܝ ܐܠܗ̈ܐ ܦܪ̈ܝܫܐ، ܒܫܒܩܐ ܠܐܠܗܐ ܕܓܘ ܫܡܝܐ ܕܝܢܐ ܣܓܝܕܗ ܐܢܝ 2000 ܫܢ̈ܐ، ܬܪܘܨܐ ܩܐ ܓܢܝܗܝ ܐܠܗ̈ܐ. ܐܕܝܘܡ ܗܪ ܐܢܝ ܝܠܗ جهلة، ܐܝܡܢ ܕܗܡܙܡܬ ܩܐ ܕܝܗ ܩܕ ܚܕ ܐܢܫܐ ܐܝܟ ܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܡܚܝܐ ܠܙܩܝܦܐ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܝܢܐ ܒܐܡܪܐ ܩܬܢ ܐܚܢܢ ܕܝܘܚ ܚܝ̈ܐ، ܐܚܢܢ ܕܝܘܚ مؤمنين، ܐܚܢܢ that we have been saved، ܦܝܫܐ ܝܘܚ ܦܘܪܩܐ، خلاص ܦܝܫܐ ܝܠܗ ܗܘܐ ܩܐ ܕܝܢ، ܙܩܝܦܘܬܐ ܝܫܘܥ ܡܫܝܚܐ، ܡܘܬܐ ܕܝܫܘܥ ܡܫܝܚܐ ܝܠܗ ܚܝ̈ܐ. ܚܝܠܐ ܕܐܠܗܐ ܝܠܗ. So ܦܘܠܘܣ ܒܥܐ ܐܡܪ، ܒܐܡܪܐ ܝܠܗ ܡܫܝܚܐ ܩܐ ܕܝܝ ܝܠܗ ܚܝ̈ܐ، ܝܠܗ ܟܠ ܡܢܕܝ. ܘܠܐ ܝܠܗ ܒܐܡܪܐ ܚܕ جزء ܝܠܗ، ܠܐ ܝܠܗ ܒܐܡܪܐ ܚܕ ܣܗܡܐ ܝܠܗ ܡܢ ܚܝ̈ܝ. ܠܐ، ܐܠܐ ܟܠܗ ܚܝ̈ܝ ܝܠܗ ܡܫܝܚܐ. ܟܠܗ ܚܝ̈ܝ ܝܠܗ ܡܫܝܚܐ. ܩܐ ܕܝܝ ܝܠܗ ܡܫܝܚܐ ܟܠ ܡܢܕܝ. So ܡܘܕܝ ܝܠܗ ܡܥܢܝܐ ܕܦܘܠܘܣ ܠܐܟܐ؟ ܦܘܠܘܣ ܒܥܐ ܐܡܪ ܩܕ ܩܢܛܪܘܢ، مركز، center ܕܟܠ ܡܢܕܝ، ܕܗܘ ܢܝܫܐ ܕܒܥܐ ܡܛܐ ܐܠܗ، ܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܠܐ ܝܠܗ ܚܕ ܗܡܙܘܡܐ ܒܣ ܕܚܕ ܒܪܢܫܐ، ܩܕ ܐܚܟܝ ܐܚܢܢ ܐܬܚ ܐܝܟ ܕܐܡܪܚ ܬܡܡܚ ܐܢܝ ܛܟܣ̈ܐ ܕܐܝܬܠܢ، ممارسات ܕܐܝܬܠܢ، ܐܢ ܓܘ ܥܕܬ̈ܐ ܡܫܝܚܝ̈ܐ ܟܠܗ، ܐܠܐ ܒܕܘܙܘܬܐ ܠܐ. ܦܘܠܘܣ ܫܠܝܚܐ ܒܥܐ ܐܡܪ ܩܐ ܕܝܢ ܩܕ ܚܝܚ ܠܗ ܡܫܝܚܐ ܓܘ ܚܝ̈ܢ، ܚܝܚ ܠܗ ܘܡܫܝܚܐ ܚܝܐ ܓܘܢ. ܐܝܟ ܕܒܐܡܪܐ ܝܠܗ ܩܐ ܕܝܢ ܓܘ ܓܠܛܝ̈ܐ ܦܘܠܘܣ، ܓܘ ܓܠܛܝ̈ܐ ܩܦܠܐܘܢ 2، ܒܐܡܪܐ ܝܠܗ: ܐܢܐ ܥܡ ܡܫܝܚܐ ܦܝܫ ܠܝ ܡܚܝܐ ܠܙܩܝܦܐ، ܕܡܫܝܚܐ ܚܝܐ ܒܝܝ. ܠܐ ܐܢܐ ܚܝܢ، ܐܠܐ ܡܫܝܚܐ ܚܝܐ ܒܝܝ. So ܦܘܠܘܣ ܫܠܝܚܐ ܝܗܘܐ، ܐܘܦܢ ܝܗܘܐ ܚܕ ܒܪܢܫܐ ܥܝܕܝܐ، ܘܗܠܒܬ ܚܕܟܡܐ ܚܫܒܝ ܩܕ ܦܘܠܘܣ ܝܗܘܐ 120 ܫܢ̈ܐ. ܠܐ، ܦܘܠܘܣ ܫܠܝܚܐ ܠܐ ܝܠܗ ܗܘܝܐ ܓܘܪܐ. ܝܥܢܝ ܚܕܟܡܐ ܒܐܡܪܐ ܝܢܐ ܩܕ ܦܘܠܘܣ ܒܪܝܐ ܝܠܗ ܫܢܬܐ ܕ15 ميلادية. ܘܐܝܡܢ ܕܓܘ ܩܦܠܐܘܢ 7 ܡܢ أعمال الرسل، ܒܐܡܪܐ ܝܠܗ ܐܝܡܢ ܕܩܐ ܣܛܦܢܘܣ ܒܪܓܡܐ ܗܘܐ ܩܕ ܩܛܠܝ ܗܘܘ ܠܗ، ܒܐܡܪܐ ܝܗܒܠ ܠܗܘܢ ܓܘܠ̈ܐ، ܩܦܠܐܘܢ 7 ܘܓܪܓܐ ܕ58، ܒܐܡܪܐ ܝܗܒܠ ܠܗܘܢ ܓܘܠ̈ܐ ܐܢ ܐܢܫ̈ܐ ܕܝܗܘܘ ܒܩܛܠܐ ܩܐ ܣܛܦܢܘܣ، ܫܘܩܐ ܠܗܘܢ ܓܘܠ̈ܐ ܟܣ ܚܕ ܓܘܢܩܐ. So ܦܘܠܘܣ ܫܠܝܚܐ ܗܝܓܗ ܒܠܟܐ ܒܗܘܝܐ ܗܘܐ ܠܗ 25 ܫܢ̈ܐ، ܐܝܢܐ ܡܝܬܐ ܝܠܗ ܦܘܠܘܣ ܫܠܝܚܐ ܓܘ 60 ܫܢ̈ܐ ܙܘܕܐ ܒܨܘܪܐ، ܐܝܡܢ ܦܝܫܐ ܝܠܗ ܩܛܝܠܐ ܓܘ ܪܗܘܡܐ، ܪܫܗ ܦܝܫܐ ܝܠܗ ܦܪܝܡܐ. So ܦܘܠܘܣ ܫܠܝܚܐ ܩܐ ܕܝܗ ܚܝܘܗ ܝܗܘܐ ܟܠܗ ܡܪܢ ܝܫܘܥ ܡܫܝܚܐ ܕܚܝܐ ܗܘܐ ܠܗܘܢ، ܕܝܠܗ ܗܝ ܫܪܟܬܐ ܓܘ ܨܠܘܬܐ، ܗܝ خدمة، ܗܝ ܚܠܡܬ ܕܥܒܕ ܗܘܐ ܠܗ ܦܘܠܘܣ ܩܐ ܕܝܢ. ܡܘܕܝ ܝܠܗ ܡܠܘܦܢ ܐܗܐ ܡܢܕܝ؟ ܡܘܕܝ ܝܠܗ ܡܠܘܦܢ ܕܗܡܙܡܢ ܦܘܠܘܣ ܩܐ ܕܝܝ ܚܝ̈ܐ ܝܢܐ ܡܫܝܚܐ ܘܡܘܬܐ ܝܠܗ ܩܙܢܓ ܝܢ ܩܢܝܬܐ؟ ܒܥܐ ܐܡܪ ܩܐ ܕܝܢ، ܐܚܢܢ ܒܩܪܚ ܠܗ ܓܢܢ ܡܘܚܒ̈ܝ، ܡܘܕܝ ܝܢܐ ܚܝ̈ܐ بالنسبة ܩܐ ܕܝܢ؟ ܐܢܐ ܘܐܢܬ ܐܚܬܘܢ ܟܠܘܟܘܢ ܕܝܘܚ ܝܬܝܒܐ ܠܐܟܐ ܘܐܢܝ ܒܫܡܥܐ ܝܢܐ ܟܠ ܕܘܟܐ، ܡܘܕܝ ܝܢܐ ܚܝ̈ܐ ܕܝܢ؟ مقارنة ܡܢ ܚܝ̈ܐ ܕܦܘܠܘܣ ܫܠܝܚܐ، ܡܘܕܝ ܝܢܐ ܚܝ̈ܐ ܕܝܢ؟ يا رب، ܚܝܢ ܝܠܗ ܙܘܙܐ؟ هل حياة ܕܝܢ، life ܕܝܢ ܝܠܗ مال، ܝܠܗ wealth، ܩܢܝܬܐ، ܙܘܙܐ؟ ܒܨܠܘܬܐ ܕܨܦܪܐ ܐܕܝܘܡ ܒܟܬܒܐ ܝܠܗ ܡܠܦܢܐ ܓܢܒܪܐ، ܡܪܝ ܢܪܣܝ ܟܢܪܐ ܕܪܘܚܐ. ܒܟܬܒܐ ܝܠܗ، ܒܐܡܪܐ ܝܠܗ، ܚܕ ܐܢܫܐ ܙܘܙܐ ܚܢܩ ܠܗ، ܡܘܕ ܐܝܬ ܠܗ ܙܘܙܐ ܚܢܝܩܘܗ ܝܠܗ ܗܘ ܙܘܙܐ، ܘܕܘܠܬܐ ܕܐܗܐ ܕܘܢܝܐ ܘܫܗܘܬܝܬ̈ܐ ܕܐܝܬܢ ܓܘܗ. ܘܒܐܡܪܐ ܚܕ ܐܚܪܢܐ ܝܗܘܐ ܦܪܦܘܠܐ ܒܛܠܒܐ ܩܐ ܚܕ ܩܛܥܐ ܕܠܚܡܐ ܩܕ ܝܗܒܐ ܠܗ، ܐܘܦ ܗܘ ܒܐܪܘܢܐ ܘܠܐ ܝܗܒܝ ܠܗ. ܚܕ ܐܢܫܐ ܙܘܙܐ ܘܥܘܬܪܐ ܕܐܗܐ ܕܘܢܝܐ ܕܘܠܬܐ ܕܐܗܐ ܕܘܢܝܐ ܚܢܝܩܐ ܝܢܐ ܩܐ ܕܝܗ. ܗܘ ܐܚܪܢܐ ܝܗܘܐ ܒܛܝܒܘ، ܒܐܪܘܢܐ، ܒܛܠܒܐ، ܚܕ ܩܛܥܐ ܕܠܚܡܐ ܕܝܗܒܝ ܠܗ ܘܠܐ ܝܗܒܝ ܠܗ. So ܗܠ ܝܠܗ ܚܝܘܬܐ ܕܝܢ ܩܐ ܡܫܝܚܐ ܝܠܗ ܙܘܙܐ؟ يا رب ܝܠܗ ܡܢܬܝܬܐ، ܢܨܝܚܘܬܐ، ܝܠܗ ܚܕ نجاح؟ ܕܐܟܝ ܗܘܬ successful ܓܘ ܚܝܘܟ؟ ܝܥܢܝ ܡܘܕܝ ܒܕܐܗܐ ܒܥܝܢ ܐܡܪܢ؟ ܩܕ ܚܕܟܡܐ ܐܢܫ̈ܐ، ܒܠܟܐ ܚܕ ܐܢܫܐ ܒܬ ܡܛܐ ܚܕ ܫܘܦܐ ܪܒܐ ܪܒܐ ܥܠܝܐ، ܪܒܐ ܪܒܐ ܫܘܦܐ ܒܬ ܓܪܒ ܕܫܩܠ ܠܗ ܒܟܠ ܡܢܕܝ ܕܗܘܐ. ܐܘܦܢ ܡܬܒ ܙܘܙܐ، ܐܠܐ ܒܬ ܥܒܕ ܓܪܒ ܟܡܐ ܕܡܨܐ ܩܕ ܡܛܐ ܠܕܗܘ ܫܘܦܐ. ܘܗܘ ܝܠܗ ܩܕ ܚܕܟܡܐ ܝܛܥܝ ܩܕ ܐܢܫ̈ܐ، ܐܝܟ ܕܐܡܪܚ، ܡܚܝ ܠܗܘܢ ܟܦ̈ܐ. ܡܢܕܪܫ ܒܝܗܒܢ ܝܠܗ ܡܪܝ ܢܪܣܝ ܡܠܦܢܘܬܐ ܓܢܒܪܬܐ ܓܘ ܕܐܗܐ ܨܠܘܬܐ ܕܣܦܪܐ ܕܐܕܝܘܡ، ܒܐܡܪܐ ܝܠܗ: ܟܡܐ ܐܝܬܢ ܡܪܐ ܣܩܠܗܘܢ ܘܩܢܝ ܠܗܘܢ ܚܕ ܕܪܓܐ ܕܪܫܢܘܬܐ، ܐܝܢܐ ܐܢܝ ܒܕܘܙܘܬܐ ܡܪܐ ܠܐ ܝܗܘܘ ܚܫܝܚܐ ܩܕ ܗܘܝ ܗܘܘ ܪ̈ܓܘܬܐ ܩܐ ܪ̈ܓܘܬܐ. ܡܪܝ ܢܪܣܝ ܗܕܟܐ ܒܐܡܪܐ ܝܠܗ، ܒܐܡܪܐ ܟܡܐ ܣܩܠܗܘܢ ܘܡܛܝ ܠܗܘܢ ܚܕ ܕܪܓܐ ܪܒܐ ܓܘܪܐ ܕܪܫܢܘܬܐ. ܒܠܟܐ ܐܢܐ ܗܘ ܩܕܡܝܐ. ܐܝܢܐ ܠܐ ܝܘܚ ܚܫܝܚܐ، ܡܪܐ ܠܐ ܝܘܚ ܚܫܝܚܐ ܩܕ ܡܛܝ ܗܘܘ، ܠܐ ܝܘܚ ܚܫܝܚܐ ܩܕ ܗܘܝ ܗܘܘ ܪ̈ܓܐ ܩܐ ܪ̈ܓܘܬܐ ܒܓܢܝܗܝ. ܗܘ ܕܐܗܐ ܡܘܕܝ ܝܠܗ ܚܝ̈ܐ بالنسبة ܩܐ ܕܝܢ؟ ܡܫܝܚܐ ܝܠܗ ܕܐܚܢܢ ܠܐ ܝܠܗ ܙܘܙܐ، ܘܠܐ ܡܛܝܬܐ ܠمناصب، ܘܠܐ ܡܢܝܚܬܐ، راحة. ܗܢܘ ܕܝܢ ܕܥܪܩ ܐܢܫܐ ܡܢ ܟܟܚܐ ܘܡܢ ܫܩܠܬܐ ܕܡܫܬܐܠܢܘܬܐ. ܕܥܪܩ ܐܢܫܐ ܡܢ ܟܟܚܐ ܘܡܢ ܡܫܬܐܠܢܘܬܐ. ܡܢܕܪܫ ܡܪܝ ܢܪܣܝ ܓܘ ܐܕܝܘܡ ܓܘ ܨܠܘܬܐ ܕܣܦܪܐ ܒܐܡܪܐ ܝܠܗ، ܒܐܡܪܐ ܟܡܐ ܡܢܝܗܝ ܚܝ ܠܗܘܢ ܒܚܝ̈ܐ ܪܒܐ ܕܒܘܣܡܐ ܘܕܟܗܝܢܘܬܐ، ܝܥܢܝ ܐܝܟ ܕܐܡܪܚ، ܫܒܘܩ ܡܬܚ ܠܗ ܡܢܬܝܬܐ ܘܚܘܠܡܢܐ ܕܦܓܪܐ. ܘܐܢܝ ܒܕܘܙܘܬܐ ܒܐܡܪܐ ܝܠܗ ܡܪܝ ܢܪܣܝ ܠܐ ܝܗܘܐ واجب ܐܘܦ ܫܡܫܐ ܙܪܩ ܗܘܐ ܥܠ ܚܝ̈ܐ ܕܝܗܝ. ܝܥܢܝ ܐܝܟ ܕܐܡܪܚ ܡܘܬܐ ܩܐ ܕܝܗܝ ܒܘܫ ܨܦܝܝ ܝܗܘܐ. ܗܕܟܐ ܝܠܗ ܒܟܬܒܐ ܐܕܝܘܡ ܡܪܝ ܢܪܣܝ ܩܐ ܕܝܢ. ܦܘܠܘܣ ܚܪܬܐ ܒܐܡܪܐ ܝܠܗ ܩܐ ܕܝܢ ܩܕ ܡܘܬܐ ܝܠܗ ܩܢܝܬܐ. ܣܒܒ ܐܡܝܪܗ ܒܫܪܝܬܐ، ܡܫܝܚܐ ܩܐ ܕܝܝ ܝܠܗ ܚܝ̈ܐ ܘܡܘܬܐ ܝܠܗ ربح، ܩܢܝܬܐ ܝܠܗ ܩܐ ܕܝܝ، ܠܐ ܝܠܗ defeat. So ܡܘܕܝ ܝܠܗ ܦܘܠܘܣ ܒܥܐ ܐܡܪ؟ ܩܕ ܒܥܐ ܐܡܪ ܩܕ ܠܐ ܓܫܩܚ ܠܡܘܬܐ ܩܕ ܝܠܗ ܦܪܩܬܐ ܕܟܠ ܡܢܕܝ، ܡܘܚܒ̈ܝ، ܐܕܝܘܡ ܡܘܕܟܪܢ ܫܡܢ̈ܐ ܕܥܢܝܕ̈ܐ. ܝܢ ܗܘܝ ܠܢ ܙܕܘܥܬܐ ܡܢ ܡܘܬܐ. ܣܒܒ ܡܘܬܐ ܟܣ ܦܘܠܘܣ ܫܠܝܚܐ ܘܩܐ ܕܝܢ ܓܪܓ ܗܘܐ ܝܠܗ ܫܘܪܬܐ، ܥܒܪܬܐ، ܚܕ عبور ܝܠܗ، ܩܕ ܡܛܚ ܠحبيب ܕܝܢ، ܩܕ ܡܛܚ ܠܣܘܓܘܠܐ ܕܝܢ، ܠܕܗܘ ܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ ܚܛܝ̈ܐ ܥܠ ܩܝܣܐ ܕܙܩܝܦܐ، ܩܕ ܐܚܢܢ ܡܛܚ ܐܠܗ، ܩܕ ܗܘ ܡܨܐ ܥܒܕ ܠܢ ܚܐܪ̈ܐ، تحرير ܥܒܕ ܠܢ ܡܢ ܕܐܢܝ ܙܠܘܡܝ̈ܐ ܕܝܢܐ ܓܘ ܐܪܥܐ، ܩܕ ܡܛܚ ܠܕܗܘ ܒܝܬܢ ܫܡܝܢܝܐ ܕܐܠܗ ܚܫ ܠܗܘܢ ܣܗܕ̈ܐ ܘܩܕܝܫ̈ܐ ܘܟܗܢ̈ܐ. ܠܕܗܘ ܐܚܢܢ ܒܥܝܚ ܡܛܚ، ܡܘܚܒ̈ܝ. So ܡܘܬܐ ܠܐ ܝܠܗ ܚܘܣܪܢܐ، ܐܠܐ ܩܢܝܬܐ ܝܠܗ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. ܢܒܠ ܠܢ، ܡܡܛܝ ܠܢ ܠܕܗܘ ܡܢܕܝ ܕܣܦܪܐ ܝܘܚ ܐܠܗ. ܘܡܘܬܐ ܙܐ ܝܠܗ، ܐܝܟ ܕܐܡܪܚ، ܩܢܝܬܐ، ܣܒܒ ܐܝ ܕܐܚܢܢ ܒܬ ܚܝܕܚ ܥܡ ܡܫܝܚܐ، ܒܬ ܗܘܚ ܥܡ ܕܡܫܝܚܐ ܐܡܝܢܐܝܬ. ܓܘ ܚܕ ܡܢ ܬܫܥܝܬ̈ܐ ܒܐܡܪܐ ܝܢܐ، ܒܟܬܒܐ ܝܢܐ ܒܣ ܕܚܕ ܓܘܢܩܐ، ܒܐܡܪܐ ܓܘ ܕܪܐ ܕܐܪܒܥܐ، ܚܕ ܐܢܫܐ ܓܘܢܩܐ ܡܫܝܚܝܐ ܦܝܫܠܗ ܕܒܝܩܐ ܩܕ ܠܒܠܝ ܗܘܘ ܠܗ، ܝܗܘܐ ܡܫܝܚܝܐ، ܩܕ ܥܒܕܝ ܗܘܘ ܠܗ، ܩܛܠܝ ܗܘܘ ܠܗ. ܒܐܡܪܐ ܩܡ ܡܟܠܝܐ ܠܗ ܩܡ ܕܝܢܐ، ܕܝܢܐ ܩܡ ܒܩܪ ܠܗ، قاضي، ܗܘ judge ܩܡ ܒܩܪ ܠܗ، ܐܡܪܗ ܠܐ ܝܘܬ ܒܙܕܥܝܐ ܡܢ ܡܘܬܐ؟ ܓܘܘܒ ܠܗ ܒܐܡܪܐ ܗܘ ܓܘܢܩܐ ܒܓܘܪܐܬܘܬܐ ܪܒܐ ܚܝܠܢܬܐ. ܣܒܒ ܐܝܓܗ ܕܪܘܚܐ ܕܡܪܝܐ ܝܠܗ ܓܘܘܟ، ܝܠܗ ܪܘܚܐ ܕܐܠܗܐ ܝܠܗ ܒܝܘܟ، ܠܐ ܙܕܥܬ ܠܐ ܡܢ ܕܝܢ̈ܐ ܘܠܐ ܡܢ ܫܘܠܛܢ̈ܐ ܘܠܐ ܡܢ ܚܘܟܡ̈ܐ، ܐܠܐ ܒܬ ܟܠܬ ܘܫܪܪܐ ܒܬ ܐܡܪܬ ܠܗ ܓܘ ܦܬܝܗܝ. ܣܒܒ ܐܝܓܗ ܪܘܚܐ ܕܐܠܗܐ ܡܠܝܐ ܝܘܬ ܐܢܬ. ܐܝܢܐ ܪܘܚܐ ܕܥܠܡܐ ܝܘܬ، ܠܐ، ܒܬ ܙܕܥܬ. ܒܬ ܙܕܥܬ ܡܢ ܡܘܬܐ، ܒܬ ܙܕܥܬ ܡܢ ܫܘܠܛܢ̈ܐ، ܒܬ ܙܕܥܬ ܡܢ ܟܠ ܚܕ ܐܢܫܐ. ܒܬ ܗܘܬ psychopathic ܐܝܟ ܕܐܡܪܝ، متملق، ܩܕ ܒܘܬ ܚܛܪ ܕܐܚܟܝ ܫܘܦܝ ܦܐܫ ܘܫܘܦܐ ܕܝܘܟ ܦܐܫ، ܫܘܦܐ ܕܗܘ ܐܚܪܢܐ ܦܐܫ. ܐܝܢܐ ܐܗܐ ܐܢܫܐ ܒܐܡܪܐ، ܐܗܐ شاب، ܒܐܡܪܐ ܟܠܐ ܠܗ ܐܡܝܪܗ ܒܓܘܪܐܬܘܬܐ، ܐܡܝܪܗ ܡܘܬܐ؟ يا قاضي، ܗܡܙܘܡܐ ܕܒܩܘܪܐ ܝܘܬ ܒܣ ܕܡܘܬܐ، ܒܐܡܪܐ ܡܘܬܐ ܩܐ ܕܝܝ ܝܠܗ ܩܢܝܬܐ، ܣܒܒ ܗܘ ܒܬ ܠܒܠ ܠܝ ܠܟܣ ܝܫܘܥ ܡܫܝܚܐ ܕܐܢܐ ܟܐ ܚܝܢ ܩܐ ܒܘܬ ܕܝܗ. ܒܬ ܠܒܠ ܠܝ ܠܟܣ ܝܫܘܥ ܡܫܝܚܐ ܕܐܢܐ ܟܐ ܚܝܢ ܒܝܗ. ܒܐܡܪܐ ܗܘ ܕܝܢܐ ܐܘܓܒ ܠܗ. ܗܘ قاضي ܒܐܡܪܐ ܐܘܓܒ ܠܗ. ܒܐܡܪܐ ܕܐܟܝ ܗܕܟܐ ܩܐ ܕܝܘܟ ܝܠܗ ܡܘܬܐ ܝܠܗ ܩܢܝܬܐ؟ ܒܐܡܪܐ ܓܘܘܒ ܠܗ ܗܘ ܓܘܢܩܐ ܗܕܟܐ ܚܕܝܐ ܚܕܝܐ وابتسامة، ܓܚܟܐ ܓܘ ܦܬܗ، ܟܕ ܗܘ ܒܬ ܩܛܠܝ ܠܗ ܒܬܪ ܚܕܟܡܐ ܥܕܢܬ̈ܐ. ܐܡܝܪܗ ܩܡܘܕܝ ܚܕܝܐ ܝܘܢ ܘܡܘܬܐ ܝܠܗ ܩܐ ܕܝܝ ربح؟ ܣܒܒ ܐܢܐ ܒܬ ܫܒܩܢ ܒܬܪ ܚܨܝ ܙܠܘܡܝܐ ܕܐܗܐ ܕܘܢܝܐ، ܥܓܙܝܬ̈ܐ، ܡܪ̈ܥܐ، آلام، ܟܠܗ ܒܬ ܫܒܩܢ ܠܗܘܢ ܘܒܬ ܥܒܪܢ ܓܘ ܚܦܩܐ، ܓܘ ܕܪܥܢܐ ܕܗܘ ܕܩܡ ܡܚܒ ܠܝ ܘܓܢܗ ܣܘܦܝܐ ܠܗ ܒܘܬ ܚܛܪ ܕܝܝ، ܕܦܘܠܘܣ ܫܠܝܚܐ ܩܡ ܐܡܪ ܠܗ، ܐܢܐ ܗܡܘܢܐ ܝܘܢ ܒܕܗܘ ܕܡܝܬ ܠܗ ܘܩܡ ܡܚܒ ܠܝ ܘܓܢܗ ܣܘܦܝܐ ܠܗ ܒܘܬ ܚܛܪ ܕܝܝ. ܐܗܐ ܓܘܢܩܐ ܗܕܟܐ ܝܗܘܐ ܗܡܙܡܢ ܕܝܗ. So حياتي ܝܠܗ ܡܫܝܚܐ، ܚܝ̈ܝ ܝܠܗ ܡܫܝܚܐ. ܒܐܡܪܐ ܝܠܗ ܐܢ ܡܝܬ ܠܝ ܝܠܗ ܩܢܝܬܐ ܩܐ ܕܝܝ. ܗܕܟܐ ܝܠܗ ܒܟܬܒܐ ܐܕܝܘܡ ܦܘܠܘܣ ܫܠܝܚܐ. So ܐܗܐ ܒܐܡܪܐ ܐܗܐ ܓܘܢܩܐ ܒܩܛܠܘܗ ܝܢܐ ܘܩܒܘܠܐ ܝܠܗ ܟܠܝܠܐ ܕܣܗܕܘܬܐ ܐܝܟ ܟܠܗ ܣܗܕ̈ܐ ܘܐܡܪܚ ܩܕܝܫ̈ܐ ܕܝܢܐ ܗܘܝܐ. ܘܐܗܐ ܡܨܢ ܡܕܒܩܢܗ ܡܢ ܚܕܐ ܩܨܬ ܕܫܡܝܥܐ ܠܝ recently ܩܕ ܐܝܡܢ ܡܪܝ ܝܫܘܥ ܫܡܥܘܢ ܢܘܗܪܐ ܥܠܘ ܦܝܫܐ ܝܗܘܐ ܠܘܒܠܐ ܒܫܘܠܛܢܐ ܕܥܝܪܩ ܗܘ ܘܐܚܘܢܗ ܘܐܚܪ̈ܢܐ، ܒܐܡܪܐ ܐܬܐ ܠܗ ܕܝܢܐ ܕܥܝܪܩ ܕܗܝ ܥܕܢܐ، ܐܡܝܪܗܘܢ ܩܐ ܕܝܗ ܩܐ ܐܚܘܢܘ̈ܬܗ، ܐܡܝܪܗ ܐܚܬܘܢ ܠܝܬ ܠܘܟܘܢ ܦܝܫܐ ܪܒܐ، ܒܬܪ ܚܕ ܣܥܬ ܐܚܪܬܐ ܒܬ ܦܝܫܝܬܘܢ ܬܠܝܩܐ، ܐܡܪܚ ܒܬ ܬܠܩܚ ܠܘܟܘܢ. ܒܐܡܪܐ ܡܪܝ ܝܫܘܥ ܫܡܥܘܢ ܠܐ ܝܕܥ ܗܘܐ ܥܪܒܝ ܪܒܐ ܨܦܝܝ. ܒܐܡܪܐ ܒܘܩܪܗ ܡܢ ܐܚܘܢܗ، ܐܡܝܪܗ ܡܘܕܝ ܝܢܐ ܒܐܡܪܐ ܐܢܝ؟ ܒܐܡܪܐ ܐܡܝܪܗ ܗܕܟܐ ܝܢܐ ܒܐܡܪܐ ܒܬܪ ܚܕ ܣܥܬ ܬܠܩܚ ܠܘܟܘܢ. ܒܐܡܪܐ ܐܡܝܪܗ ܩܡܘܕܝ ܝܢܐ ܒܣܦܪܐ ܠܚܕ ܣܥܬ؟ ܫܒܘܩ ܗܕܝܐ ܐܬܝ ܥܒܕܝ ܠܗ ܫܘܠܐ. ܫܒܘܩ ܗܕܝܐ ܐܬܝ ܥܒܕܝ ܠܗ ܫܘܠܐ. ܩܡܘܕܝ ܝܢܐ ܒܣܦܪܐ ܠܚܕ ܣܥܬ؟ ܚܕܐ ܣܥܬ. ܗܕܟܐ ܝܠܗ ܐܢܫܐ ܓܗ ܕܗܘܐ ܡܗܘܡܢܐ ܩܐ ܥܕܬܗ، ܩܐ ܚܘܒܗ ܩܐ ܡܫܝܚܐ. ܚܪܬܐ ܒܚܬܡܢ ܗܡܙܡܬܝ ܐܠ ܐܓܪܬܐ ܕܦܘܠܘܣ ܐܕܝܘܡ ܕܩܪܝܐ ܠܢ ܩܐ ܕܝܘܟܘܢ، ܒܐܡܪܐ ܝܠܗ ܬܪܝ ܡܢܕܝܢ̈ܐ ܓܘ ܓܪܓܐ ܕ24. ܒܐܡܪܐ ܝܠܗ ܐܢܐ ܒܕܘܙܘܬܐ، ܐܢܐ ܐܝܬ ܠܝ اشتياق، ܝܥܢܝ ܗܕܟ ܝܘܢ ܫܗܘܬܐ، ܒܥܝܢ ܡܝܬܢ ܩܕ ܡܢ ܡܫܝܚܐ ܐܣܩܢ. ܘܒܐܡܪܐ ܐܗܐ ܩܐ ܕܝܝ ܒܘܫ ܨܦܝܝ ܝܠܗ. ܝܐ ܪܒܐ ܓܗ̈ܐ ܒܩܪܢ ܐܗܐ ܒܘܩܪܐ ܩܐ ܓܢܝ، ܚܪܬܐ ܩܐ ܕܐܢܝ ܕܒܫܡܥܐ ܝܢܐ. ܡܢܝ ܡܢܢ ܝܐܡܪ ܐܢܐ ܒܥܝܢ ܡܝܬܢ؟ أتحدى ܚܕ ܐܢܫܐ ܓܘܢ، challenge ܩܕ ܥܒܕܢ ܠܗ ܚܕ ܐܢܫܐ ܓܘܢ ܩܕ ܐܡܪ ܐܢܐ ܒܥܝܢ ܡܝܬܢ ܩܕ ܡܢ ܡܫܝܚܐ ܗܘܢ. ܟܠܢ ܐܝܡܢ ܫܡܥܚ ܡܘܬܐ ܙܕܥܚ. ܟܠܢ ܐܝܡܢ ܕܐܡܪ ܕܘܟܬܘܪ ܩܐ ܕܝܢ ܐܝܬ ܠܘܟ ܚܕ ܡܪܥܐ ܠܐ ܝܠܗ ܒܣܡܢܐ، ܟܠܗ ܕܘܢܝܐ ܚܫܟܢܐ ܩܡ ܥܝܢܢ. ܐܝܢܐ ܩܐ ܦܘܠܘܣ ܫܠܝܚܐ ܚܙܝܡܘܢ ܡܘ ܝܠܗ ܒܐܡܪܐ، ܒܐܡܪܐ ܐܝܬ ܠܝ اشتياق، desire، ܐܝܬ ܠܝ رغبة، ܒܥܝܢ ܡܝܬܢ، ܒܥܝܢ ܡܝܬܢ. ܩܡܘ ܒܥܝܢ ܡܝܬܢ؟ ܒܐܡܪܐ ܩܕ ܗܘܢ ܡܢ ܡܫܝܚܐ. ܒܐܡܪܐ ܐܝ ܒܘܫ ܨܦܝܝ ܝܠܗ ܩܐ ܕܝܝ. ܐܝܢܐ ܒܐܡܪܐ ܒܘܬ ܚܛܪ ܕܝܘܟܘܢ ܒܦܓܪܝ ܓܪܓ ܦܝܫܢ. ܒܘܬ ܚܛܪ ܕܝܘܟܘܢ، ܒܘܬ ܚܛܪ ܕܝܘܟܘܢ. ܩܡܘ ܝܐ ܦܘܠܘܣ؟ ܩܡܘ ܒܥܝܬ ܦܝܫܬ ܒܘܬ ܚܛܪ ܕܝܢ؟ ܚܙܝܡܘܢ ܪܥܝܐ ܛܒܐ ܕܐܟܝ ܝܠܗ. ܐܗܐ ܝܠܗ ܪܥܝܐ ܛܒܐ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ ܒܣܡܝ ܝܠܗ ܩܕ ܐܣܩܢ، ܡܢܝܚܢ ܗܘܢ ܡܢ ܡܫܝܚܐ، ܟܠܗ ܚܫܝ ܘܓܘܢܓܪܝ ܘܥܓܙܝܬܝ. ܘܐܢ ܚܙܝܬܘܢ، ܐܢ ܩܪܝܬܘܢ ܓܘ 2 ܩܘܪ̈ܢܬܝܐ، ܚܙܝܬܘܢ ܦܘܠܘܣ ܫܠܝܚܐ ܗܘ ܕܝܠܗ ܒܘܫ ܓܘܢܓܪܐ ܡܢ ܟܠܗ ܝܠܗ ܦܘܠܘܣ ܫܠܝܚܐ. ܡܢ ܣܗܕ̈ܐ ܙܐ ܦܝܫܐ ܝܠܗ ܪܒܐ عذاب ܐܟܝܠܐ ܝܠܗ ܡܢ ܚܝܬܐ ܘܥܓܙܝܬܐ ܘسجون ܘܒܝܡܬܐ ܘܟܠܗ ܬܘܪܟܝܐ ܕܐܕܝܘܡ ܦܘܠܘܣ ܝܠܗ ܡܘܫܚܕܐ ܩܐ ܕܝܗ ܒܥܕܢܐ ܕܝܗ. ܐܝܢܐ ܒܐܡܪܐ ܝܠܗ ܐܢܐ ܝܐ ܐܘܦܢ ܝܠܗ ܡܢܝܚܬܐ ܩܐ ܕܝܝ، ܐܝܢܐ ܐܢܐ ܒܥܝܢ ܦܝܫܢ ܒܘܬ ܚܛܪ ܕܝܘܟܘܢ. ܚܕ ܪܥܝܐ ܬܚܡܘܢܐ ܝܠܗ. ܩܡܘ ܒܥܝ ܦܐܫ ܡܢܢ؟ ܩܕ ܡܟܪܙ ܫܡܐ ܕܝܫܘܥ ܡܫܝܚܐ. ܠܐ ܩܕ ܐܟܠ ܘܫܬܐ ܘܡܢܝܚ، ܐܠܐ ܩܕ ܡܟܪܙ ܫܡܐ ܕܝܫܘܥ ܡܫܝܚܐ. ܐܗܐ ܝܠܗ رسالة ܕܚܕ راعي، ܐܝܟ ܕܐܡܪܚ، ܫܪܝܪܐ. So، ܐܚܢܢ ܡܘܚܒ̈ܝ، ܚܬܡܬܐ ܕܗܡܙܡܬܝ ܒܬ ܐܡܪܢ، ܦܝܫܐ ܝܘܚ ܟܝܕܐ ܩܕ ܐܘܦ ܡܢ ܦܘܠܘܣ ܫܠܝܚܐ ܩܕ ܐܡܪܚ ܩܕ ܡܫܝܚܐ ܝܠܗ ܚܝܢ، ܡܫܝܚܐ ܝܠܗ ܟܠ ܡܢܕܝ ܩܐ ܕܝܢ، ܓܘ ܒܝܬܢ، ܓܘ ܫܘܠܐ ܕܝܢ، ܓܘ ܦܘܠܚܢܐ ܕܝܢ، ܓܘ services، ܓܘ خدمة ܕܥܒܕܚ ܠܗ. ܐܚܢܢ ܦܝܫܐ ܝܘܚ ܩܪܝܐ ܕܓܫܩܚ ܠܡܘܬܐ ܒܗܝܡܢܘܬܐ، ܠܐ ܟܕܫܡܢ ܚܙܚ ܠܗ. ܣܒܒ ܡܪܢ ܐܡܝܪܗ: ܐܢܐ ܝܘܢ ܢܘܚܡܐ ܘܚܝ̈ܐ، ܡܢܝ ܕܗܡܢ ܒܝܝ ܐܦܢ ܡܝܬ ܒܬ ܚܝܐ. ܐܚܢܢ ܦܝܫܐ ܝܘܚ ܟܝܕܐ ܩܐ ܚܕ ܐܓܪܬܐ، ܚܕ رسالة ܕܡܫܚܕܬܐ ܕܦܪܘܩܢ ܝܫܘܥ ܡܫܝܚܐ. So، ܫܒܘܩ ܒܩܪܚ ܓܢܢ ܒܘܩܪܐ ܐܚܪܝܐ: يا رب، ܚܝ̈ܐ ܕܝܝ ܘܕܝܘܟܘܢ، ܕܐܡܪܚ ܓܢܢ ܐܚܢܢ ܐܬܘܪ̈ܝܐ ܝܘܚ ܟܪ̈ܣܛܝܢܐ، ܚܝ̈ܐ ܕܝܢ ܝܢܐ ܕܡܫܝܚܐ ܝܢ ܠܐ ܝܢܐ ܕܡܫܝܚܐ؟ ܡܘܬܐ ܕܝܢ ܒܬ ܗܘܝܐ ܩܢܝܬܐ ܝܢ ܚܘܣܪܢܐ؟ ܡܬܚ ܠܗܘܢ ܠܒܘ̈ܬܢ ܩܡ ܡܪܝܐ ܘܒܩܪܚ ܘܐܡܪܚ ܩܐ ܕܝܗ: ܚܝ̈ܢ ܝܐ ܡܪܢ ܝܢܐ ܩܐ ܕܝܘܟ. ܩܐ ܕܝܘܟ ܝܢܐ ܝܐ ܝܫܘܥ ܡܫܝܚܐ ܕܡܝܬ ܠܘܟ ܒܘܬ ܚܛܪ ܕܝܢ. ܚܠܡܬܢ، ܬܫܡܫܬܢ، services ܕܝܢ، خدمة ܕܝܢ، ܝܠܗ ܩܐ ܚܩܪܐ ܕܫܡܘܟ ܝܐ ܝܫܘܥ ܡܫܝܚܐ، ܕܡܝܬ ܠܘܟ ܒܘܬ ܚܛܪ ܕܝܢ. ܘܡܘܬܢ، ܡܘܬܢ ܙܐ ܝܠܗ ܩܢܝܬܐ، ܣܒܒ ܐܚܢܢ ܒܬ ܡܛܚ ܠܟܣܠܘܟ ܝܐ ܝܫܘܥ ܡܫܝܚܐ ܕܡܝܬ ܠܘܟ ܒܘܬ ܚܛܪ ܕܝܢ. ܐܗܐ ܝܠܗ ܗܝ ܣܗܕܘܬܐ ܕܐܚܢܢ ܝܗܒܚ ܠܗ ܩܡ ܦܪܘܩܢ ܝܫܘܥ ܡܫܝܚܐ. ܘܗܘ ܒܪ̈ܚܡܗ ܚܦܩ ܠܢ ܘܡܡܛܝ ܠܢ ܠܕܐܢܝ ܫܘܦ̈ܐ ܐܚܪ̈ܝܐ ܕܐܠܗ ܒܣܦܪܐ ܝܘܚ، ܝܠܗ ܡܠܟܘܬܐ ܐܒܕܝܢܝܬܐ. ܐܡܝܢ.